10-15ଟା ବି କମ୍ପାନୀରେ ବି କରିଥିବି କାମ, ଆଉ ସବୁଥି ମୁଇଁ ଫେଲିୟର ହେଁ। ଆଉ ବ୍ଲୁ ହିଲ୍‌ରେ ଆଜ୍ଞା ମତେ ଟିକେ ସକ୍ସେସ୍ ହେଲା ବାଗିର୍ ଲାଗୁଛେ। ଆଉ ଆଜ୍ଞା ଖାଲି ଗୁଟେ ଡିସିଜନ ଖାଲି ହେବାର କଥା, ଗୁଟେ ସୋଚ୍ ଖାଲି ରହବାର କଥା, ଗୁଟେ ବଡ଼। ଛୋଟ ସୋଚ୍ ରଖଲେ ଆଜ୍ଞା ଛୋଟ ଜିନିଷ ମିଲବା, ଯଦି ଟିକେ ବଡ଼ ରଖବେ, ଟିକେ ବଡ଼ ମିଲବା ଆଜ୍ଞା। ତ ନମସ୍କାର, ମୋର୍ ନାଁ ଅଞ୍ଜନା କାକ୍। ମୁଇଁ କୁତ୍ରାର ହି, ମୁଇଁ, ଆମର୍ ଗାଁଟା ହଉଛେ ଆମର୍ ବୁଢ଼ାକଟା। ତ ମୁଇଁ ଫାର୍ଷ୍ଟ ଆସିଥିଲି ଆମର୍ ପପୁ ସାର୍ଙ୍କର ଥ୍ରୁରୁ। ତ ମତେ ପ୍ଲାନ୍ ଦେଇଥିଲେ, ତ ମୁଇଁ ଏତ୍କି ବିଲିଭ୍ ବି ନି କରୁଥିଲି, କିନ୍ତୁ ମୁଇଁ ତାଙ୍କେ ବିଲିଭ୍ କରିକିନା ମୁଇଁ ଜଏନ୍ କରିଥିଲି। ଆଉ ସେମାନେ ବି କହିଥିଲେ ସପୋର୍ଟ କରବି କହିକିନା। ଆଉ ଏନ୍ତା ବି ମୁଇଁ ଗ୍ରାଜୁଏସନ୍ ସାରିକିନା ମୁଇଁ ଘରେ ହିଁ ବସିଥିଲି। ତ ମାନେ ସେ ତାଙ୍କର ସପୋର୍ଟ, ମୁଇଁ ଯାହା ବି ଅଛେ, ତାଙ୍କର ସପୋର୍ଟ ଅଛେ, ବାକି ସାର୍ ମାନେ ବି ମାନେ ମତେ ସପୋର୍ଟ କରିଥିଲେ। ସେଥିପାଇଁ ସମସ୍ତଙ୍କୁ thank you କହିବାକୁ ଚାହୁଁଛି। ନମସ୍କାର, ମୋର୍ ନାଁ ହଉଛେ ସୁଦାମ ସିଂ। ମୁଇଁ ଗଡ଼ଡେଗାରୁ ବିଲଙ୍ଗ କରୁଛେଁ। ମୁଇଁ ତ ସାର୍ କହେବାର୍ ଲାଗି ଗଲେ ଗୁଟେ ଚାକରିଟେ କରୁଛେଁ, ଛୋଟ ମୋଟ ଚାକରି, ଆଉ ସେଥି ମୋର୍ ପେଟ୍ ପୁଷି ନି ପାରେ। ମାନେ ପାଖେଟା ଧରିଥିଲେ ଆଉ ପାଖେଟା ଚିରି ଯାଉଛେ, ସିଧା କଥା। ହେଲେ ତାର୍ ଭିତରେ ବି ମୁଇଁ ଅନେକଟା ମାନେ ମାର୍କେଟିଂ ଲାଇନରେ ଢୁକି ସାରିଛେଁ, କିନ୍ତୁ କୌଣସିରେ ମାନେ ଲକ୍ଷ୍ୟ ଜାଗାକେ ପହଞ୍ଚି ନି ପାରେ, ଫେଲିୟର ହେଇତେ ଯାଇଛେ। କିନ୍ତୁ ମୁଇଁ ଏଛେନ୍ ବି ଗୁଟେ ମାର୍କେଟିଂରେ ଅଛେ, ସେଟା ହଉଛେ କ୍ରିପ୍ଟୋ କରେନ୍ସି ଉପରେ। ମୁଇଁ କାହିଁ ମୁଟ୍ କରିବି, କିନ୍ତୁ ସେଟା ବି ମତେ ସେ ଇଲିଗାଲ ହେ, ସେଟା ବି ଲିଗାଲ ନୁହେଁ, ସେଥିର୍ଲାଗି ମୁଇଁ ଡାଉଟ୍‌ରେ ଅଛେ। ମାନେ ସେଟା ହୁଏତ ମୁଇଁ ସେଥି ମୁଟା ପୁଞ୍ଜି ବି ଫସେଇ ଦେଇଛେଁ, ହୁଏତ ସେଟା ଡୁବି ଗଲେ ମୋର୍ କାଣା ହେଇପାରେ। କିନ୍ତୁ ଇଟା ଯେତେବେଲେ ବିଦ୍ୟା ଆଜ୍ଞା ମୋର୍ ଘର୍ ପାଖେ ଅଛନ୍, ଆଉ ମୋର୍ ଭଞ୍ଜା ଲାଗସନ୍ ସେ, ଆଉ ସେତାର୍ ଲାଗି ମୁଇଁ ବ୍ଲୁ ହିଲ୍‌କେ ଆଇଛେଁ। ଆଉ ମୁଇଁ ଦେଖୁଛେଁ ଇନେ ବହୁତ ଟିକେ ପଇସା ରୋଜଗାର କରି ହେବା। ବାସ୍, ସମସ୍ତେ ସେଟାକେ ଭାବିକରି ମାନେ ଇ ସବୁ କାମ କରବାର କଥା, ଗୋଟେ ଭଲ୍ ନିଷ୍ପତ୍ତି ନେଇକରି କାମଟେ କରୁନ୍, ଆଉ ଏଥି ଭଲ୍ ଦୁଇ ପଇସା ରୋଜଗାର କରି ହେବା, ଆଉ ଅନ୍ୟ ଲୋକମାନଙ୍କର ବି ରୋଜଗାର କରି ହେବା, ଅଲଗା ଲୋକମାନଙ୍କର ଚୁହ୍ଲା ବି ଜଲେଇ ପାରମା। ସେଥିର୍ଲାଗି ଆମେ ବ୍ଲୁ ହିଲ୍ କରୁଛୁଁ, ଆଉ ଏତ୍କି ବି କହେମି। ମୋର୍ ନାଁ ଈଶ୍ୱର ବନଛୋର, ଘର୍ କୁସୁମଡେଗି, ଆଉ ବ୍ଲକ କୁତ୍ରା। ଆଉ ମତେ ହେମନ୍ତ ଟପୋ ଆଉ ସଞ୍ଜୟ ସାର୍ ଦେଇଥିଲେ ମୋର୍ ପାଖେ ପ୍ଲାନ୍ ଦେଇ। ମୁଇଁ ତ ଭାବଲି, ପ୍ଲାନ୍ ଦେଖିଲି ଆଉ ଏମାନକେ ମାନେ କାଣା କହେସି, ଧୂଆଁ ବୁଲା। ଏନ୍ତା ତ କମ୍ପାନୀରେ ଅନେକ କରିଛେଁ, କିନ୍ତୁ କେନ୍ସିରେ ସକ୍ସେସ୍ ନି ହେଇ। ଏମାନକେ ତ ପଇସା ଦେଇକରି ବି ଏମାନକେ ବି କର୍ମା ବୋଲିକରି ମୋର୍ ଡକୁମେଣ୍ଟସ୍ ଦେଲି, ଆଧାର କାର୍ଡ ଦେଲି, ବ୍ୟାଙ୍କ ପାସବୁକ୍ ଦେଲି, ଆଉ ପଇସା ଦେଇକରି ବି ମୋର୍ ପାଖେ ଆଜ୍ ପଇସା ନାଇଁ ନ, ଅଲଗା ଦିନ ଫେର୍ କର୍ମା କହିଲି, ଏମାନକେ ବିଦାୟ କରିଦେଲି। ସାର୍ ଫୋନ୍ କଲେ, ପଇସା ଯୁଗାଡ଼ ହେଲା, ନୁହେଁ ହୁଏ ସାର୍, 1000 ଟଙ୍କା ହେଇଛେ, ଆର୍ 500 ଟଙ୍କା ହେଲେ ତ କର୍ମା। ଫେର୍ ଆର୍ 2 ଦିନ ଗଲା ବାଦ ଫେର୍ ଫୋନ୍ କଲେ, 1000 ଟଙ୍କା ଅଛେ ସାର୍। ସାର୍ ମତେ ଯେତେବେଲେ ପ୍ରୋଗ୍ରାମ ହେଲା ସୁନ୍ଦରଗଡ଼ରେ, ମତେ 2 ବଜେ ଯାକ ଜୁଗି କରି ମତେ ସାଙ୍ଗେ ନେଇକରି ଗଲେ। 250 ଟଙ୍କା ଟିକେଟ୍ ହେଇଛେ ସାର୍, ଲଟେରୀ ଲାଗି, ଲଟେରୀ ହେବା, ସେଟା ବି କହେଲେ, ବାଇକ୍‌ରେ ବଗେଇ ନେଲେ। ଆମେ ସେନେ ମାହୋଲ ଦେଖଲୁ, ପ୍ରୋଗ୍ରାମ ଦେଖଲୁ, ସ୍କୁଟି ଦେଖଲୁ, ଆମକେ ବିଶ୍ୱାସ ହେଲା। ତାରପରେ ମୁଇଁ ସେନେ 1500 ଟଙ୍କା ଦେଲି। ମୋର୍ ଜଏନିଂ ପରେ ଆସଲି। ମୋର୍ ଏଥି ଲକ୍ଷ୍ୟ ଅଛେ ବହୁତ ଜଲଦି ଗୁଟେ ଟିମ୍ ବନେଇକରି ଲିଡର ହେବାକେ। ତାରପରେ ମୁଇଁ ଏଖେନ୍ ତ କଳ୍ପନା ନାଇଁ କରିପାରେ କି କେତେ ଇନକମ୍ କରବି, କିନ୍ତୁ ସୋଚ୍ ଅଛେ ବହୁତ କିଛି କରିପାରବି। ଆମର ନମସ୍କାର, ନମସ୍କାର ସମସ୍ତଙ୍କୁ। ନମସ୍କାର। ମୋର୍ ନାଁ ହଉଛେ ହେମନ୍ତ ଟପୋ, ମୋର୍ ଘରଟା ହଉଛେ ବୁଢ଼ାକଟା। ଏଇ ସିଷ୍ଟମରେ ମତେ ଯେନ୍ଟାକି ପପୁ ସାର୍ ଆଉ ମତେ ଇ ସିଷ୍ଟମରେ ବତାଲେ, ମତେ ଏଇ ଜିନିଷଟା ବେଶୀ ଭଲ୍ ଲାଗୁଛେ, ଯେନ୍ଟାକି ଇ ସିଷ୍ଟମରେ ଯେନ୍ଟାକି ଗୁଟେ ସକ୍ସେସ୍ ହେଇପାରବି। ଆଉ ବାକି ମୁଇଁ ଯେନ୍ତା ବାହାର କମ୍ପାନୀରେ ମୁଇଁ କରୁଥିଲି, ବାକି ସେଥିରେ ଦେଖିଲି ଯେ ସକ୍ସେସ୍ ହେତ୍କି ମାନେ ସକ୍ସେସ୍ ହେବାର୍ ଲାଗି ହେତ୍କି ମାନେ ବହୁତ ମାନେ ତକଲିଫ ଅଛେ, ବହୁତ ମେହନତ କରବାର୍ ପଡ଼ସି। ଆଉ ଦେଖିଲି, ଆଉ ବାକି ମାନେ ସିଷ୍ଟମଟା ଦେଖିଲି, ମାନେ ସକ୍ସେସ୍ ହେବାର୍ ଲାଗି ଗୁଟେ ଲୋକ୍ ଇନକମ୍ କମାବାର୍ ଲାଗି ଟାଇମ୍ ବି ବହୁତ ଲାଗିଯାଏସି ସେଥି। କିନ୍ତୁ ଇ ସିଷ୍ଟମରେ ଆସଲା ପରେ ଯେନ୍ଟା ମୁଇଁ ଫିଲ୍ କରୁଛେଁ, ମାନେ କମ୍ ସମୟରେ ଏତେ ମାନେ ଜଲ୍ଦି ବେଶୀ ଇନକମ୍ ବି କରିପାରବି। ପ୍ଲସ୍ ଯେନ୍ଟା କି ଏଖନ୍ ମୋର୍ ବେଶୀ ଦିନ ବି ନିହା ହୁଏ, ମାନେ ମାସେ ନିହା ହୁଏ ଠିକ୍ ସେ। ସିଷ୍ଟମରୁ ଏଖନ୍ ମୁଇଁ ବେଶୀ ନି 17,000 ପ୍ଲସ୍ ଇନକମ୍ ହେଇସାରିଛି। ମତେ ଯେ ଇ ଇତାର ବେଶୀ ଖୁସି ଲାଗୁଛେ, କାଏଁ ଯେ କି ଇନେ ଗୁଟେ ନିଜର ପହଚାନଟା ଗୁଟେ ବନେଇ ପାରବି, ନିଜର ଇନକମ୍ ତ କମେଇ ପାରବି, ସାଥେ ସାଥ ଯେ ବି ମୋର୍ ସିଷ୍ଟମ୍, ମାନେ ଯେ ବି ମୋର୍ ସିଷ୍ଟମ୍‌କେ ମୁଇଁ ଆନବି, ତାକେ ମୋର୍ ସପନା ତ ପୁରା ହେବା ସହିତ ତାଙ୍କର ସପନା ବି ମୁଇଁ ପୁରା କରି ପାରବି। ଆଉ ମୋର୍ ଡ୍ରିମ୍ ଅଛେ, ଯେନ୍ଟା କି ମୁଇଁ ସିଷ୍ଟମ୍ ମୋର୍ ଏଖନ ବହୁତ ଜଲଦି ଇ ମାସ ଭିତରେ ହିଁ, ମାନେ ଆମର ଇ 10 ତାରିଖ ଭିତରେ ହିଁ, ଯେନ୍ଟା କି ଗୋଟେ ଫାର୍ଷ୍ଟ ଆମର ଯେନ୍ଟା କି ଆମର 50-50 ପେୟାର ମାନେ ମ୍ୟାଚ୍ ହେବାର୍ ଲାଗି ଯାଉଛି। ବେଶୀ ସମୟ ନି ଲାଗେ, 2-3 ଦିନ ଭିତରେ ହିଁ କମ୍ପ୍ଲିଟ୍ ହେଇଯିବା। ମତେ ଏତେ ଖୁସି, ମାନେ ସେତେ ଖୁସି ନି ଲାଗେ, ଯେନ୍ଟା କି ମୁଇଁ ମୋର୍ ତଲେ ଯେତ୍କି ବି ଅଛନ୍, ମୁଇଁ ପାଞ୍ଚ ଲୋକକେ ଟାର୍ଗେଟ କରିଛେ କି ମୋର୍ ଲେଫ୍ଟ ଆଡ଼େ ପାଞ୍ଚ ଆର୍ ରାଇଟ୍ ଆଡ଼େ ପାଞ୍ଚ ଲୋକକେ ସେ ଆମର ଏଇ 22 ତାରିଖ ଭିତରେ ହିଁ ତାକେ ସ୍କୁଟି ଆଚିଭ୍ କରାବାର୍ ଲାଗି ମୁଇଁ ଗୁଟେ ଏତ୍କି କହବାର୍ ଲାଗି ଚାହିଁବି, ସିଷ୍ଟମରେ ଯେ ବି ଆସବା 100% ସକ୍ସେସ୍ ହେଇପାରବା। ଆଉ ଯେତ୍କି ବି ଆସବେ, ଯେନ୍ଟା କି ସପୋର୍ଟ ସିଷ୍ଟମ ବହୁତ ବଢ଼ିଆ ଅଛେ, ଯେନ୍ଟା କି ଏଖନ ସପୋର୍ଟ ଆଜ୍ଞା ଅଛନ୍ ଆମର, ଯେନ୍ଟା କି ବିଜୟ ଆଜ୍ଞା ଅଛନ୍, ଦିନ ରାତ ସେମାନେ ବି ସପୋର୍ଟ କରୁଛନ୍, ରାତିରେ 11-12 ବଜେ ତକ୍ ବି ଫୋନ୍ କଥାବାର୍ତ୍ତା ଚାଲସି। ଆଉ ଯେନ୍ଟା କି ଆଉ ଅଛନ୍, ନିର୍ମଲ ସାର୍ ଅଛନ୍, ବହୁତ ସପୋର୍ଟ କରସନ୍, କେନ୍ତା ଆଗକେ ବଢ଼ି ପାରମା, କେନ୍ତା ନି। ତ ଇନେ ଲାଗଲା ମତେ କି ସାର୍ ମାନେ ଅଛନ୍, ଦିନ ରାତ ସପୋର୍ଟ କରୁଛନ୍, କମ୍ୟୁନିକେସନ୍ ରହୁଛେ। ତ ଏଟା ମତେ ବହୁତ ଭଲ୍ ଲାଗଲା କି ତାଙ୍କର୍ ମାଧ୍ୟମରେ ଯେନ୍ଟା ଗୁଟେ ମୋର୍ ଲାଇଫଟା ଗୁଟେ ଚେଞ୍ଜ ହେଇପାରବା, ମତେ ବିଶ୍ୱାସ ଲାଗଲା, ସେଥିଲାଗି ମୁଇଁ ସିଷ୍ଟମରେ ଜଏନ୍ କଲି। ଏତ୍କି କହୁଛି। ସମସ୍ତଙ୍କୁ ନମସ୍କାର। ନମସ୍କାର। ମୋର୍ ନାଁ ହଉଛେ ସଞ୍ଜୟ ଲକରା, ମୋର୍ ଘର୍ ହଉଛେ ଗଙ୍ଗାଜଲ, ଆଉ ବ୍ଲକ କୁତ୍ରା ବ୍ଲକ। ତ କିଛି ଦିନ ତଲେ ଆମର, ବେଶୀ ଦିନ ବି ନିଆ ହୁଏ, 10-15 ଦିନ ଭିତରେ ଆମର ଆସିଥିଲେ ହେମନ୍ତ ଆଜ୍ଞା ଆଉ ପପୁ ଆଜ୍ଞା ଆସିଥିଲେ, ଆଉ ମତେ ଜାନକାରୀଟା ଦେଲେ। ଆଉ ଜାନକାରୀ ଦେଲେ ମତେ ଘରେ ନି ଦେଇ, ମୁଇଁ ଟିକେ ବାହାରେ, ଘରେ ଦେଲେ ତ ଗାଏଲ୍ ଲାଗବେ। ଆମ ମା ବାପା ଟିକେ ମାନେ ନେଟୱାର୍କ ଭଳିଆ କହିଲେ, ମାନେ ସେଗୁରା ଯୁଡ଼ା ଯୁଡ଼ି, ଲୋକ୍ ଯୁଡ଼ା ଯୁଡ଼ି କହେସନ୍। ବୋଇଲେ ବାହାରେ ଗଲୁ, ଆଉ ଅଧା କିଲୋମିଟର ବାହାରେ, 400-500 ମିଟର ପାଖେ। ଆଉ ମତେ ପ୍ଲାନ୍ ଦେଲେ, ମତେ ଭଲ୍ ଲାଗଲା, ଯେନ୍ଟା କି ଗାଡ଼ି ବି ଅଛେ ଆଉ ଇନକମ୍ ବି ନେ ଜବରଦସ୍ତ ଅଛେ। ତ ଦେଖଲି ଆଉ ଭଲ୍ ଲାଗଲା ଆଉ ଏଥିରେ ଜୁଡ଼ଲି। ଆଉ ଜୁଡ଼ଲି କାଣା କି ମୁଇଁ ଗୁଟେ EV କାର୍ଡଟା ବନାବାର ଲାଗି 3 ବର୍ଷ ଭିତରେ ଗାଡ଼ିଟା ବି ନେବାର ଅଛେ। ଯେତେ ଆମର ପଇସା ଖର୍ଚ୍ଚ ହଉଛେ ପେଟ୍ରୋଲରେ, ତ ଦି ବସବା କହିକି ତାର୍ ପରେ ଆମର ଯେନ୍ ଟ୍ରେନିଂ ହେଲା, ଟ୍ରେନିଂ ଲଞ୍ଚ ହେଲା, ସେ ଟାଇମରେ ଗଲି ଆଉ ମାନେ ମୋର୍ ଯେନ୍ ମାଇଣ୍ଡଟା ମାନେ ଢାକନଟା ଖାପି ହେଇଥିଲା, ସେଟା ଗଲି ବେଲେ ସେନେ ଖୁଲିଗଲା। ଆଉ କାମ କରବା ଷ୍ଟାର୍ଟ କରିଦେଲି। ଆଉ ଆଜ୍ ମୋର୍ ସାଙ୍ଗେ ଯେତ୍କି ବି ଅଛନ୍, ମୋର୍ ବିଜନେସ୍ ପାର୍ଟନର ଆଉ ଆପଣମାନେ ବି ଅଛନ୍, ସେମାନେ ଗୁଟେ ଗୋଡ଼ ଲମାବେ ଯଦି ମୁଇଁ ତାଙ୍କେ ପୁରା ଘିଚିକିରି ନେଇଯିବି, ଆଉ ତାଙ୍କେ ବି ଆଗକେ ବଢ଼ାବି ମୁଇଁ, ଏତ୍କି ମୋର୍।